KMB Laˇ huˍ miˉ chaw te ve teˇ hk'aw lo sha laˇ hpehꞈ ve miˉ chaw tawˇ chehˇ ve mehˍ. Nyi tawˇ paˍ kaꞈ daꞈ puiˉ jaˇ mehˍ. Laˇ huˍ maˇ heˆ te ve haˉ nyi tuˬ la mehˍ. Shehˍ hpaˇ cawˬ mehˍ, shehˍ hpaˇ. Chi ve a shu htaˇ awˬ nyi ma te a shaˍ ve le, yawˇ ve tawˇ piˇ chehˇ ve yoˬ. Awˬ caˆ ceh daꞈ jaˇ mehˍ, neˉ peˇ te iˉ k'o sehˉ baˆ te leh, nyi ma sehˉ g'a te keu tuˬ ve yaˇ chaw pawˆ. Chaw pawˆ nyi ma sehˉ te keu ve daꞈ jaˇ. Hk'e peuˬ laˇ teˇ pawˆ k'awꞈ maˍ laˇ e laˇ. Nyi awˬ na piˇ la mehˍ laˇ. Miˉ chaw laiˉ ceuˬ cawˬ mehˍ, miˉ chaw. Miˉ chaw laiˉ ceuˬ cawˬ mehˍ, daꞈ jaˇ mehˍ, nyi laꞈ la piˇ laꞈ mehˍ. Taꞈ chi liˇ awˬ cawˬ ve mehˍ, taꞈ chi liˇ peuˬ yeˇ naˬ chi teˇ hk'aw shaiˍ hpaw ve yoˬ mehˍ. KMB Laˇ huˍ Fashion လိုအပ်လေးတွေကိုပေါ့နော် ကြိုက်နှစ်သက်တယ်ဆိုရင် အားပေးလို့ရပါတယ်နော်။ တာချီလိတ်ကပါ။ ဘုရင့်နောင်ဈေးမှာပါဗျာ။ ဘုရင့်နောင်ဈေးမှာ ရောင်းနေပါတယ်။ ဘာလိုအပ်လေး အရမ်းလှပါတယ်။ အားပေးလိုက်မယ်။ အားပေးနော်။ မှာ ကိုယ်တိုင်ချုပ်ပါတယ်။ နောက်ဘက်မှာလည်း အများကြီးပဲ။ ကိုယ်တိုင်ချုပ်နေပါတယ်။ Page မနေ ဟို chat box နေ မှာလည်းရတယ်။ နောက် ဖုန်းနံပါတ် 0941006723 ကိုလည်း မှာလို့ရပါတယ်။ Page မှာ ဖုန်းနံပါတ်နဲ့ Viber အဲ့လိုမျိုး ရေးပေးထားတယ်နော်။ ဒီမှာ လိုအပ်လေးတွေ အပြည့်စုံထားပါတယ်။ ဒါကြောင့်နေတော့ ဆက်ပါမယ်။ မန်စတလုံးလေးနဲ့ အရမ်းလှတယ်။ ဖြူရောင်လေးမှာ အနက်ရောင်ရှိတယ်၊ အပြာရောင်ရှိပါတယ် သူက။ ဒါတဲ တဲနှစ်လုံးနဲ့ အိတ်လေး။ ဒါ ကြိုးအရှည်လေးနဲ့၊ ကြိုးအရှည်လေးနဲ့ လိုအပ်လေးပါ။ အရမ်းလှတယ်။ ဒါကြောင့်နေ မန်ချစ်က ဒါကြောင့်နေ လာလာပြလိုက်မယ်။ နောက်ဆုံးပေါ် ဒီဇိုင်းတွေပေါ့နော် အရမ်းလှတယ်။ မန်လာအားပေးပါဦးနော်။ လက်ရပ်လေးတွေ လုပ်ထား အရမ်းလှနေပါတယ်။ အခုလေးတွေလည်း ကြည့်ပါဦး။ ဆိုင်မှာရှိတယ်နော်။ အသစ်ရှိတာလေးတွေပါ။ အခါလည်းရှိပါတယ်။ အခါလိုအပ်လေးတွေရှိတယ်။ အခါကျုံးပေါ့ အင်းနဲ့ပြမယ်နော်။ အခါကျုံးပေါ့ အ Caˇ nyi sheˍ, Laˇ huˍ ve cawˇ hpoˆ, Laˇ huˍ ve hk'awꞈ nawˇ ha pun tuˬ ve le. Yaˇ paˍ ehˉ pun kaꞈ g'a, yaˇ miˇ ehˉ pun kaꞈ g'a ve, yaˇ nehˬ teˇ naˉ nehˬ le, fashion daꞈ jaˇ mehˍ. Maˇ buˇ tiˇ liˇ ve leh shiˍ paˍ de, Laˇ huˍ ve buˇ tiˇ teˇ ve le, shu buˇ tiˇ le, Laˇ huˍ ve buˇ tiˇ le paˍ. အားလုံးပဲ KMB လားဟူး Fashion Shop ကနေပြီးတော့ ကြိုဆိုပါတယ်နော်။ လိုချင်တဲ့ ဒီဇိုင်းတွေရှိရင်လည်း လာမှာပေးလို့ရပါတယ်။ စိတ်တိုင်းကျ လုပ်ပေးပါတယ်နော်။ အားပေးတဲ့သူ တစ်ယောက်စီတိုင်းကို၊ ကြည့်ရှုပေးတဲ့သူ တစ်ယောက်စီတိုင်းကိုလည်း အရမ်းကျေးဇူးတင်ပါတယ်နော်။ Awˬ bon jaˇ mehˍ, nyi leh share kaꞈ te laˇ mehˍ, like share kaꞈ te laˇ mehˍ laˇ.